መርሐባ ብኩም ወደለ ዲብ ሀሌኩም ቃድረት ሰላመትነ ከበቶ ሓይሳም ወሓይሳት መተቅብለት እብ ወክድ ስቱድዮነ እክል ሕድ ሰዓት 8 ገብአ ህላ። ናይ እለ ሰዓት አክባር ትግሬ እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አነ። ሰልፍ ለዐበይ ርእስ ለአክባር እቡ እግል ነአስተብዴ። ውቁል ልኡክ ኤርትርያ ዲብ ጃፓን ዝያረት ወዳ ሀላ። ዲብ አስመረ ሓለተ ዓፍየት ደገልል እቱ ለልሀድግ ህድግ ገብአ። ዲብ ወራህ ክደማት ከርሀበት እግል ልምጻእ ጅህድ ገብአ ሀላ። ቃዛ ወእስራኤል መትባዳል ዘበጥ ክምሰል አብጠረያ ሸረሐ። ሓለት ዳዕሽ ዲብ ሱርያ ትትኬለም ክም ህሌት ተአመረ። እስፓንያ ህጁማት ሳይበር እት ውዛረት ድፋዕ ክምሰል ገብአ ሸረሐ። እት ተፋሲሉ እግል ንትዐዴ፣ እብ አሳስ ዐዙመት ወዚር ካርጅየት ጃፓን ታኖ ካኖ ዲብ ጃፓን ናይ አርበዕ አምዕል ዝያረት ወደ ለሀላ፣ እብ ወዚር ካርጅየት ኤሪትርያ አሰይድ ዑስማን ሳሌሕ ወጌምያይ ርኢስ አሰይድ የማኔ ገብረአብ ለትከወነ ውቁል ልኡክ ኤሪትርያ፣ ምስል ለትፈናተው ሰብ ሰልጠት ናይለ ዐድ ዲብ አዳቀቦት ዕላቀት ለረከዘ ህድግ ወደ ሀላ። ለልኡክ ኤሪትርያ ምስል ርኢስ ወአንፋር ሐሽም ጃፓን አፍሪቃ እት በርነማ ለተወደ ህድግ፣ እት አህምየት አዳቀቦት ዕላቀት ወሽራከት ጃፓን ወኤሪትርያ እብ ዓመት ጃፓን ወቀር አፍሪቅያ ለረከዘ ህድግ ወዳ። እምበል እሊ ለልኡክ ምስል ርኢስ ባንከት እስትስማር ተዓውር ጃፓን ሚስተር ትዳሼ እተ ወደ ህድግ፣ ሸሪከት ጃፓን እት ኤሪትርያ ፊራሮ እግል ሊደያ ለባንከት አትአትናይት ወሰድየን ክም ህሌ ሸርሐ። ለውቁል ልኡክ ኤሪትርያ እብ ተውሳክ ዲብ መፍርየት መአሰሳት ጃፓንመ ዝያረት ወዳ ሀላ። እላ ምን ዮም 25 እስክ 29 ማርስ ለተአተላሌ ዝያረቱ ውቁል ልኡክ ኤሪትርያ፣ እት ተጠውራት ዕላቀት ወሸሪካት ተዓውን እቱ ለረከዘ ውሱክ ህድግ ዝያረት እግል ሊደ ክምሰልቱ ተአመረ። እት ቴለል ዓፍየት ወደገልል ለገብእ መትጻጋግ ወናይ ሕበር ጅህድ እግል ወጀሆት ለአመመ፣ እብ መዓወነት ውዛረት ዓፍየት ወእድንያይት መነዘመት ዓፍየት ለትነዘመ ህድግ ዲብ ዮም 26 ማርስ ዲብ አስመረ ሰርገላ። ወዚረት ዓፍየት እንደ ዋከላ ከሊመት ለአስመዐ ዶክቶር ዐንደብርሃን ተስፋጽዮን፣ እብ አሳስለ ዲብ ሰነት 2010 ለገብአ ዲብ ደገልል ወሓለቶም እቱ ለረከዘ ሕፍዝ፣ ምን 65 ሰነት ወዝያዱ ላቶም ደገልል ክፋል ምጅተማዕ 70 ምን ምእት ምን ዓም ሸዐብ ኤሪትርያ ክምሰል ልትከወኖ ሸሬሕ፣ እግሎም ለልትሀየብ ሕክምነ ፍንቱይ እግል ሓለቶም እት ወግም ለተአተ ብንየት ተሕትየት ክምሰልሁመ ናይ ወክዱ ሕፍዝ ወብዕድ ሰበት ይሀላ፣ እብ ክሱስ ሓለቶም እት ዐድነ ሐብረ ዋድሐት እግል ትትረከብ ስቱት ክም ሀላ አፍሀመ። ወኪል እድንየት መነዘመት ዓፍየት ዲብ ኤሪትርያ ዶክተር ዮሴፍ ነባበ ሄኒ፣ ዲብ አፍሪቃ 46 ሚልዮን ደገልል ክምሰል ህለው፣ እስክ ሰነት 2025 ሄኒ 67 ሚልዮን እግል ልብጽሖ ክምሰል ቀድሮ ወግም ሐብረ ክምሰል ህሌ ዲብ ሸሬሕ፣ ዕልብ ደገልል ምስል ወቀት ወስክ ሰበት ሀላ፣ ዲብ ሰነት 2020 ቴለል ዓፍየት ደገልል እት ወግም ለልአተ ሲያሰት እግል ሰተቶት፣ እት ጽብጠት ደገልል መናበረቶም ወመናበረት እጅትማዕየቶም እብ ዝያድ መትሐሳር እግል ልግበእ እቱ መስኢት ክምሰል ሀላ ሐበረት። እተ መናሰበት ዲብ እድንያይት መነዘመት ዓፍየት በዐል ምህነት ዓፍየት እም ወጅነ ዲብ ምፍጋር ጸሓይ ወግብለት አፍሪቃ ዶክተር ነጋሲ ኮዲላ፣ እብ ክሱስ ሓለት ደገልል ወእግሎም እግል ረዓየት ለትገብእ ሰደይት እብ ደረጀት ዐለም ወመንጠቀት ዲብ ውዛረት ዓፍየት ጌምያይ ዓፍየት ሸዐብ አሰይድ ተመስገን አርአያ ሄኒ፣ እብ ክሱስ ዓም ሓለት ደገልል ዲብ ኤሪትርያ መዕያ ለአሳሱ መርዒት ዓኢላት ወዲብ ምጅተማዕ ለቦም ተ ሕሽመት ወስሜ ሸሬሕ ቀደመው። ክም አተላላ ናይላ ዲብ ቃዐት ኦሮተ ለገብአ ህድግ፣ እተ ተልያ ክልኤ አምዕል ሓለት ደገልል ወእግቡይ ጽብጠቶም ለከስስ ዓም መምሬሕ ለበ ወሲቀት እግል ትዳሌ ሰብ ሽርከት ለሻርኮ እቱ ህድግ እግል ለአተላሌ ቱ። ሀይአት ከረበት ኤሪትርያ ክደማት ከረበት እግል መዲድ እበ ሰርግሎ ለህሌት ወራታት ዲብ ምዴርየት ዐድ ተክሌዛን ለትትረከብ እዳረት ደዋይሕ ዋራ መትናፍዓይት ናይ 24 ሰዓት ክደማት ከረበት ገብአት። ሸዐብ ዲብ ወቲድ ዐመውድ ወመዲድ ክጡጥ ለአርአያ መሻረከት ለሐመዳ መስኡል ራብዓይ መሽሬዕ ከረበት አሰይድ ክብሮም ጸጋይ፣ ምን ደቂ ገብሩ ናይ 16 ኪሎ ሜትር ሪም 164 ዓሙድ እንደ ትወተዳ ክጡጥ ከረበት ክምሰል መደዳ፣ እሊ ህኒ ዝያደ 200 ዓኢላት ዐዳድ እንደ አተያ መትናፍዓት ጋብአት ክም ሀለያ ሐበራ። ስካን እብ ተረቶም ለመሽሩዕ ተአምርተ ናይላ ክደማት እጅትማዕየት እግል ዋስዖት እብ ጅህድ ወመዓወነት ሕኩመት ወሸዐብ ገብእ ለሀላ ወራታት ክምሰልቱ እት ሸሬሕ፣ ምስለ ቀደም እላ ለዐለ እግሎም ክደማት ተዕሊም፣ ማይ ወመዋሰላት እንደ ተሓበረ መጋድዕቶም ርሂ ክም ሀለ ሸርሐው። መስኡል መክተብ ሀይአት ከረበት ዲብ ምዴርየት ዐድ ተክሌዛን አሰይድ ዳንኤል ረዳ ሄኒ፣ እተ ምዴርየት ለልትረከበ ዐዶታት ለበዝሐየ መትነፍዐት ከረበት ጋብአት ክም ሀለ ዲብ ለሐብር፣ እተ ታርፋት ለሀላየ ሕውዳት ዐዶታት ዲብ ወቅት ቅሩብ አሰረን ክምሰል ተልያ አፍሀማ። ከርሀበት መትደጋግ ተሐዜ ለቤለ አሰይድ ዳንኤል፣ ስካን እብ ገበይ ራትዐት እግል ለትናፍዑ እባ ወተአሳናይ ክጡጥ ሄኒ ምስል ምኤምረት እግል ልክደሞ ፋና። ወፈሬዕ ውዛረት ሲያሐት አቅሊም ቅብለት በሐር ቀያሕ ፈህም ወፈዛዐት መዋጥኒን ዲብ አርዛቅ ሲያሐት እግል ዋቀሎት ለአመመት መሓደረት ዲብ ፍሮ ግንዳዕ ወሽዕብ ነዘመ። እተ እግል ሀይአት ክደማት ሲያሐት ወደረሰ ለተሀየበት መሓደረት፣ እተ ፈሬዕ መስኡል ሕፍዘት ወመታብዐት አርዛቅ አሰይድ አብርሃም ተስፋማርያም አህምየት ሲያሐት ወተእሲሩ፣ መምሬሕ ቀዋኒን ዐመውል ነዳፈት ወብዕድ መጃላት እቱ ተውዴሕ ሀባ። እት ኤሪትርያ እብ ዓመት አቅሊም ቅብለት በሐር ቀያሕ እብ ፍንቱይ ብዙሕ አህምየት ለልህይቦ አርዛቅ ክምሰል ሀለ ዲብ ሸርሕ ሄኒ፣ ናይ በዲር ሚነት አዱሊስ ክምሰልሁመ ዐብዱር፣ ቡያ፣ ደሴት ደህላክ ወብዕድ ክምሰል ሀለ አፍሀመ። መአሰሳት ሃይባት ክደማት ምስል ወቅት ለገይስ ወእት ደረጀቱ ለልሓፍዝ ክደማት እግል ለሀባ ለአትፋቀደ አሰይድ አብርሃም፣ በቃዐት ናይ ሐተ መአሰሰት እበ እግሉ ቀድም ክደማት ሰበት ትትቀየስ፣ እብ ኩሉ መቃይስ ዘበይን ክደማት ባቅዕ እግል ልርከቦ ላከ። አሰይድ አብርሃም ዲብ ደንጎባ ሚነት አዱሊስ፣ መዲነት ባጼዕ ወብዕድ ድዋራት ዲብ እድንያይ ስጅል ውርስ እግል ልእተ ተገብእ ጅህድ፣ ዶር ወመሻረከት ናይ ኩሉ ምጅተማዕ እብ ዓመት ወደረሰ እብ ፍንቱይ ምህም ክምሰልቱ ሐበረ። ደማን ለቡ ዔማት ማይ እንደ ትረከበ፣ ዲብ እዳረት ደዋይሕ ሀበሮ ጸዕደ ለሀለ መጋድዕ ማይ ሲቶ እግል ልርሄ ጅህድ ለአተላሌ ክምሰል ሀለ ተሐበረ። እተ እዳረት ነዳፈቱ ለተአከደት ማይ እግል አድመኖት እብ መባደረት ሸዐብ ወሕኩመት ባስከት ልሸቄ ክም ሀለ ወሐቴ ዔለ ትትሐፈር ክም ህሌት፣ መስኡል እዳረት ደዋይሕ አሰይድ መሐመድ ሓምድ ዑመር እግል ኤሬና ሐበረ። እተ እዳረት ደዋይሕ ክደማት ተዕሊም ወሕክምነ ሰበት ሀላ፣ ምስል አድመኖት ክደማት ማይ ዲብ መትከምካም ደገጊትመ ተረት ዛይደት ክምሰል ቡ ወደሐ። አሰይድ መሐመድ ዲብ ደንጎባ መትአካር ተክጢጥ ወመሐገዝ መዋሰላት ምን አግደ መታክል ክምሰልቶም ኢሸሬሕ፣ አሳስያይ ሕሉል እግል ልርከቦ እበ አርደት እግል ትትባሰር እግሎም ፋና። እግል ዐዶታት አስቃቅ እምበሃረ ልዊት ወክምሰልሁመ ጭዋኒ ለትከምክም እዳረት ደዋይሕ ሀበሮ ጸዕዳ፣ ምን መዲነት ከረን 68 ኪሎ ሜተር እብ እንክር ቅብለት ራይመት ትትረከብ። መክተብ ራቀቦት ቃኑን ወንዛም መዲነት ሰንዓፌ፣ ሸዐብ ለእግለ ልትዛቤ ብዳዐት አድውየት ወጅንስ ነብረ ዔለት መትናፈዖቶም እተ ለልብል እንዴ ከረ እግል ልዛቤ ወለ ብዳዐት ፋስደት ሐኮነ ገብአት ለትከስሰ ጀህት እግል ለሐብር አትፋቀዳ። መስኡለ መክተብ አሰይድ ሀብቶም በያን እተ ሀበየ ሐብሬ፣ ዔለት መትናፈዖቶም ለተመ ጅንስ ነብረ እተ ዓፍየት መደረት ሰበት ለአጀሩ መትደጋግ እግል ሊደው ፋና። ቱጃርመ ናይ መትናፈዖት አምዕለ ለተመት ብዳዐት ጸብጠት ወአዝበዮት ዲብ ዓፍየት ወቀዋኒን መደረት ክምሰል ሰብብ እንደ አፍሀመው፣ ምን ጸባቤሕ እግል ልሸኑኮ አሰይድ ሀብቶም እብ ተውሳክ ሐበራ። ሰብ መአሰሳት እተ ሀበወ ሐብሬ፣ ለመደረት ሰበት ልፍህሞ ምን ጸባቤሕ እግል ልሸኑኮ ለቦም ቱ መዳሊት እት ለአክዶ፣ እት ወቀሎት ፈዛዐት ለረከዘ ተዕውያት ዝያድ እግል ለአተላሌ አትፋቀደው። እሊ ክእነ ዲብ ሀላ፣ ዲብ መዲነት ሰንዓፌ ለወክዱ ለተመ መአሰሳት ዲበን ለልትረከብ አምዕል መትነፍዖቱ ለተመ ጅንስ ነብረ፣ ክምሰልሁመ ሳቡን፣ ፌስታላት ወብዕድ ዲብ ዮም 20 ማርስ ክምሰል ነደ ወኪል ኤሬና ምነ አካን ሐበራ። ሐይሳም ወሐይሳት መተቅብለት፣ ሐቆለ መትዐደይት ሄኒ አክባር ካርጅ። ምን ዮም 25 ማርስ መንጠቀት ቃዛ እብ ትሉሉይ ለጀራ ህጁም ሰዋሪክ ወእስራኤል ክምሰል ረድ ፍዕል እተ መንጠቀት ለወዴቱ ህጁም፣ መስኩበት ናይለ ድዋራት ዲብ እኪት ሓለት ካሪሃ ሰበት ሀለ፣ እብ ዜርኖት ምስር እትፋቅየት አብጠሮት ዘበጥ ክምሰል ገብአት ዲብ ዮም 27 ማርስ ሽረሐ። አሚን ዓም መነዘመት ምጅልስ ቅራን አንቶኒዮ ጉቴሬሽ ሄኒ፣ ክልኢተን ለጀሃት ለእትፋቅየት እንደ ሐሸመው ምን ለክፍ ህጁማት እግል ልትጀመሎ ላካ። ምናተ ለዝያድ 200 ኪሎ ሜትር ለልትፌተት ወእስክ እለ ሰብዕ መደኒን እስራኤል ለሓከረ ህጁም ሰዋሪክ ፈለስጢኒን፣ እበ ኦሮ እንክር እስራኤል ዲብ ረአስላ ዲብ መንጠቀት ቃዛ ለልትረከብ አህዳፍ ሐማስ ወድዮ ለህሌት ህጁማት እበ ብዕደት እንክር፣ ዲብ ዮም 27 ማርስመ ህጁማት ክምሰል አተላለ ሸረሐ። እምበል እሊ እስራኤል ዕልብ ናይላ ምስል መንጠቀት ቃዛ ለልትራከብ ሕዱድ እቱ ፍሩራም ለህለው ዴሻት ዝያድ ክምሰል ወሰከት እቱ ተሐብር ህሌት። ለክልቅት ህሌት ሓለት ዲብ ሐርብ ዋሴዕ እግል ኢትትመደድ ፈርሀት ክምሰል ህሌት መተቅበለት ናይለ ድዋራት ለአፍህሞ። ሐማስ ዲብ ሰነት 2007 መንጠቀት ቃዛ እግል ትምራሕ ምን ተአነብት እስራኤል ዲብ ረአስላ መንጠቀት አርበዕ ሸፍ ክምሰል ወዴት፣ ወእብ ሰበቡ ሄኒ አምኣት መደኒን ክምሰል ቀተለው ተቃሪር ለሐብሮ። እት ምፍጋር ጸሓይ ሱርያ ለዐላ ደነግብ ሰዋትር ዳዕሽ ለራቅቦ እቱ እብ አሜሪካ ለልሳደው አክራድ ሚሊሻ ዲብ ሐንቴ ቀይድ ኡቱያሞም እግል ለህለው አንፋር ናይለ ሐሽም ፍርድ ለተህይብ እድንያይት መሕከመት እግል ትትአሰስ ላከው። እብ አማት ለልትዐለቦ መዋጥኒን ድወል ብዕዳት ለልትረከቦ እቶም አላፍ አንፋር ዳዕሽ ተሐንተ ቀይድ ክምሰል አተው ለሐበረው ለአክራድ፣ ቅድየቶም ለትርኤ መሕከመት ፍርድ ሻፍግ እግል ተህቦም ጠልበው። እብ አሳስላ ተቅሪር መብዝሖም እጀኒት ወአንስ ላቶም ዝያድ 90,000 አንፋር ዓኢለት ውላድ ካርጅ አንፋር ዳዕሽ ለልትረከቦ እቶም 70,000 ነፈር ተሐንተ ቀይድ ክምሰል ሀለው ተቃሪር ሸርሖ። ዳዕሽ ዲብ ሱርያ ወዕራቅ ዝያድ 88,000 ኪሎ ሜተር መረበዕ ተሐንተ መራቀበቱ ኡቱይ ክም ሀለ ለሐበረው ተቃሪር፣ እትሊ ወክድ እሊመ ምን 15 እስክ 20,000 አንፋር እግል ለህሉ እግሉ ክምሰል ቀድር ዔማት አምን እንደ ዘክረያ ወግም ለሀይበ ሀለያ። ዲብ እስፓንያ ሸበከት ሐብሬ እትሳላት ውዛረት ድፋዕ ለአመማ ክምሰል ዐላ ለሸርሐ ህጁም ሳይበር ክምሰል ጀራ ዲብ በዐድ ለጠብዐት ጀሪደት አልፓዮ ዲብ ናይ ዮም 26 ማርስ ጥብዐተ አተመረት። እት ረአስላ ህጁም ሳይበር ተሕቂቃት ገብእ ክም ሀላ ለሸርሐት ለጀዚረት፣ ለህጁም ምስጢራት ዕስክርየት እግል ረኪብ እብ ቅዋት ካርጅ ለጀራ እግል ልግባእ ክምሰል ቀድር ወግም ሀላ። ከሐይሳም ወሐይሳት መተቅብለት ናይ እለ ሰዓት አክባር እትለ ታምም ሀለ። ምስለ ተለ በርናምጃት ምሴት ኬር ወበርከት።